ভাই তুমি একটি কাঁদুছো কাহিকি ঘর হয়েছি কে তুমি কোথায় পড়া কে তুমি খানা মতে আইতে কইতে তনসা করি ମୋ ଘରେ ତୁମକୁ ପଚାରୁଛି କାହିଁକି କାନ୍ଦୁଛ ଖାଇକି ବାନ କାନ୍ଦିକି ହେ ତୁମକୁ ପଚାରିଲା କାରଣ ମୁଁ ତ ଜଙ୍ଗଲରେ ବୁଲି ସବୁଦିନ କିଛି କ'ଣ ଖାଇବା ମିଳେ ମୁଁ ଖାଇଥାଏ ବଞ୍ଚିଯାଏ ହେଲେ ଆପଣ କେହି ମୋତେ ଭାଇ ଏପଟେ ଯାଉଥିଲି ତ ତମେ କାନ୍ଦିବାର ଦେଖିଲି ସେଥିପାଇଁ ପଚାରିଲି କାହିଁକି କାନ୍ଦୁଛ ବୋଲି କ୍ଷତିମାନେ କଲି ତମର ମୁଁ ଖାଇଯାଏ ମୋତେ ସାଉଥିବାକୁ ପଚାର ନା ମୁଁ ଯାଉଛି ଘରେ ସ୍ୱାମୀ ଅଛନ୍ତି ମୋ ସ୍ୱାମୀ ସହିତ ଫେରି ଆସିବେ ମୁଁ ଘର ସଂସାର କରିବି अरे ये तो वो मुझे शब्द बोल लाଗୁଛି ହେଲେ ତମେ ଏମିତି ଓଢ଼ଣା ଦେଇ ମନେ ମନେ କ'ଣ କହି ଯାଉଛ ନା ନା କାହିଁକି ନା ମୁଁ ଗୋଟେ ବିବାହିତ ଆସିଲି ହଁ ସେମିତି ଗୋଟେ ଜାଣିକି ଗୋଟେ ମିଛାରେ ଗୋଟେ ବାନା କରିଛି ନା ତମେ ଯାହା କହୁଛ ମିଛ କହୁଛ ନା ନା ତମେ ଅଭିନୟ କରୁନ ସତ ସତିକା କାନ୍ଦୁଛ ତମେ କ'ଣ ହେଇଛି ଆରେ ମୁଁ ପଚାରୁଛି ମାନେ କ'ଣ ହେଇଛି ନା ବାବୁ ମୁଁ ବା ମିଛ କହିବି କାହିଁକି भाई को भौरी तुझसे परना राखी अरे तो की बेसरे राखी कौन है जी अरे कांदुछु काहेकी कौन है ए राखी अरे बड़ भाई होची बापा समान होए अरे किछि कहू काहेकी तू कहि दे खोली की अरे केइटा दे तो वर्ष तले आसीथिली बाहर होइथिलु तो हे आछि मु कोन देखुछि रे राखी अरे एक सब मते मिछ बोली कहि दे राती मिछ बोली कहि दे अरे धन सहित तो प्रति शोभा पाउनी रे राखी कौन है सत राखी अरे तो ये अवस्था केमिति हैला तो स्वामी जदि बंचिंट बोली भावुचु तू कहीं जीवित अरे कहली परा बड़ भाई हूँ बापा समान कहले जी तो ये अवस्था कला छाड़ी राखी जीवन अरे भोगे भौणी अवस्था कला कहीदे तो बड़ भाई तो खोल के कहीदे तो अवस्था पाई दायी किए कहीदे बाप कहीदे राखी तू सबार चिंता कर राखी
পড়ি থই তো ভাইটা মনুষ্য হয়ে যাব দরকার পড়িলে তা ভৌরি পাই মনুষ্য বাড়ি বলো মনুষ্য বাড়ি বলো ধরুকে তার নাম মতো কহিতে যাহা পাই তো এই অবস্থা হয়েছি কহিতে তো ভাই পড়ি ধরে সে হিংস্র যন্ত্র পালনে যাব আও তাকে গোটা গোটা করে খাইতে বলো রাখি তো তারপরে কিছু কথা নাই দোষটা বলো যা করে বলে না মানি না যে সেটা সত্য কিন্তু অচন্দ্র ঠাকুরে যা করছো না সেটা তো কিছু করবি না আরে তোর বড় ভাইটা তো এই বিধবা বেশতে কি পারো নিল না হে ঠাকুরে ও বেলারে কোউ দিকে মতে জন্ম দেল প্রভু মোরে সবু দেখিবা কোন পড়ু মতে পারি দিও পিলাটি দিল কাহার পাখ ঘরে বসি ভৌরি কি সুখ দেখিবা পাই হে এবে আসি কাহা দেখুছে ভৌ মতে ମୁଁ ବଢ଼ିଗଲା ପରେ ଯେ ଯାହା ହେଲେ ବି ମୋତେ ଆଉ କିଛି ଜଣା ପଡ଼ିବନି ତୁ କାହିଁକି ନିଜ ନିଜ ଦୋଷ ରହୁଛୁ ମୁଁ ତ ଜଣେ ବିବାହ କରିବନି ସେ କଥାରେ ଏତେ ଲାଗୁଛୁ ନା ଆରେ ପାଗଳି ନା ହେଲେ ମୁଁ ଦେଖୁଛୁ ମୁଁ କେଉଁ ଅବସ୍ଥାରେ ଅଛି ହେ ଶୁଣ କିନ୍ତୁ ମୁଁ ଭଲ ଅଛି ଭଲ ଅଛି ବୋଲି ମୋତେ ମିଛ କହୁଛି ନା ତୁ କାହିଁକି ନା ଆରେ ମୁଁ ଠିକ ବୁଝିପାରୁଛି କାହିଁକି ନା ମୋ ସ୍ୱାମୀ ଅଛନ୍ତି ଆରେ ତୋ ସ୍ୱାମୀ ଯଦି ଥାନ୍ତେ ତୁ କାହିଁକି ବିଧବା ହେଲୁ ଏଇଟା କଥା ମୋ ଶ୍ୱଶୁର ନାଇଁ ମୁଁ ତୋତେ ଟିକେ ବହୁତ ଭିତ ଛାଡ଼ିବି ଚାଲ ଏଇନେ ମୋ ସାଙ୍ଗେ ମୋର ସେ ଜଙ୍ଗଲ କୁଡ଼ିଆ ଚାଲ ତୋତେ ମୁଁ ଲାଲନ ପାଳନ କରି ପୋଷିବି ତୋ ପେଟରେ ମୁଠାଏ ଦାନା ମୁଁ ଯୋଗାଇବି ଆରେ ତୋ ଭାଇ ପଛେ ଦିନ ରାତି ପରିଶ୍ରମ କରି ତା ପେଟରୁ ଟିକିଏ କାଟି ତୋ ପେଟକୁ ପୁରେଇ ଦେବାର ଭଉଣୀ ହଁ ଆଜି ଦିନଠୁ ତୁ ଆଉ ଏଠି ରହିବୁନି ମୋ ସାଥିରେ ରହିବୁ ମୋ ଭଉଣୀକୁ ମୁଁ ସବୁବେଳେ ଚାହେଁ ତା ହସ ହସ ମୁହ ଦେଖିବାକୁ ଭାଇ ଭଉଣୀ ଥିଲୁ ଆମେ ତଳ ଉପର ଗୋଟିଏ ପକ୍ଷୀର ଆମେ ଦୁଇ ତିନିଆ ଅବାଟରେ ଚାଲି ଗଲୁ ବିଧବା ତୁ ସାଜି ଗଲୁ भाई होल के मिथि मो साहिब कहा मितलो किए लेखिला एक मितलो किए लेखिला एक मितलो पर की दिशा ससर किए किबदरी पर की दिशा बितलो